ໂອ້ ເປັນຫ້ວຍຍາວໄປພຸ້ນຕົວນີ້ແມ ເປັນຄອງພຸ້ນນະ ເປັນຄອງໄປພຸ້ນນະ. ອັນນີ້ຄອງເຊື່ອມແມ່ນ້ຳໂຂງ ໃນສະຖານະການແບບນີ້ ກໍເລີຍລົງມາເບິ່ງນ້ຳໂຂງ ເພາະວ່ານ້ຳມັນບໍ່ມີຂາຍ ເຮັດຈັ່ງໃດ ກໍເລີຍມາເບິ່ງແມ່ນ້ຳໂຂງນີ້ລະ. ມັນອີ່ຫຍັງພຸ້ນນະ ດຳພຸ້ນນະ ພະຍານາກບໍ່? ແມ່ນບໍ່ ພະຍານາກບໍ່? ບັດນີ້ນ້ຳມັນບໍ່ມີຂາຍ ກໍເລີຍມາເບິ່ງ ພາມາເບິ່ງຊົມນີ້ແຫຼະ ພຸ້ນນະ. ຝັ່ງພຸ້ນກໍເປັນຝັ່ງພີ່ນ້ອງຝັ່ງ ສປປ ເລີຍມາແວະ. ໂອ້ ໄປໃສມາໃສຍາກອີ່ຫຼີເດ້ ນ້ຳມັນບໍ່ມີ. ມັນເປັນຕະຫຼາດນັດ ຕະຫຼາດນັດ ຕະຫຼາດນັດ ມາກັບໂຊເຟີ. ວັນນີ້ມາກັບໂຍມພໍ່ທູນໂຊເຟີຂັບລົດ ພໍດີນ້ຳມັນໝົດ ກໍເລີຍແວະສັກໜ່ອຍ ກໍຂໍອະນຸຍາດຖ່າຍພາບ. ຮັກປາກຊົມ ໂອ້ ມື້ນີ້ກໍໄດ້ມາພັກເບກຈັກໜ່ອຍ ເພາະວ່ານ້ຳມັນບໍ່ມີວ່າຊັ້ນ ກໍເລີຍພາມາເບິ່ງບັນຍາກາດແມ່ນ້ຳໂຂງນີ້ແຫຼະ ມັນບັນຍາກາດແມ່ນ້ຳໂຂງນີ້ແຫຼະ ແຕ່ວ່ານ້ຳມັນເຮົາບໍ່ມີ ໂຊເຟີກໍເລີຍຈອດພັກຢູ່ ຈັກຊິຮອດບໍ່ຮອດ. ຮອດບໍ່ຮອດກໍມາເບິ່ງທຳມະຊາດກ່ອນ. ມື້ນີ້ເປັນຕະຫຼາດນັດຕົວນີ້ ວ່າຊິມາເບິ່ງຕົ້ນໄມ້ຫັ້ນແຫຼະ ກໍເລີຍໃຫ້ໂຍມພໍ່ທູນພາມາ. ເອົາຊັ້ນນະ ເຂົາມາແລ້ວ ບາດນີ້ວ່າຊິມາເຕີມນ້ຳມັນ ບາດສອງປ້ຳບໍ່ມີຈັກປ້ຳ. ເອີ ເອົາຈັ່ງຊີ້ຊະ ພັກຜ່ອນຢ່ອນໃຈຈັກໜ່ອຍຊັ້ນດອກ ມາເບິ່ງສອງຝັ່ງໂຂງຊະ. ໂອ້ ລະຝັ່ງ ສອງຝັ່ງໂຂງກໍໄດ້ ຝັ່ງທາງ ສປປ.